ଭୋକ ଉପାସରେ 45 ଡିଗ୍ରୀ ଟେମ୍ପରେଚର ଆଜି ଗୁରୁ ଆଜି ଖରାରେ ସଢୁଛି, କିନ୍ତୁ ଯେଉଁ ସରକାର କହୁଛି ଏକ ନମ୍ବର ଆୱାର୍ଡ କିଣିକି ବୁଲୁଛି, ବର୍ଷକୁ ବର୍ଷ ଆୱାର୍ଡ ପାଉଛି, ସେ ସରକାରଙ୍କ କର୍ଣ୍ଣପାତ କରୁନାହାନ୍ତି ଏ କଥାକୁ। ଯେଉଁ ସରକାର କହୁଛି ମୁଁ ବର୍ଷକୁ ବର୍ଷ ଲାଇଫ ଟାଇମ୍ ଆୱାର୍ଡ ଆଚିଭମେଣ୍ଟ ପାଉଛି, ତାର ଉପଯୁକ୍ତ ଜବାବ ଦିଆଯିବ ଆସନ୍ତା ଇଲେକ୍ସନରେ। ଗାନ୍ଧୀ ବୋଲି ଜଣେ ଲୋକଟିଏ ଥିଲେ, ବିଶ୍ୱାସ ହୁଏନି ଆଜି ଏଇ ଦେଶ ସାରା ଭରପୁର ଖାଲି ଚୋର ଡକାୟତ ପାଜି ନିଜ ସ୍ୱାର୍ଥଟିକୁ ହାସଲ ପାଇଁକି ସର୍ଜେ ଆଜି ଲଣ୍ଡ ଭଣ୍ଡ, ଦେଶଟା ପଛକେ ରସା ତଳେ ଯାଇ ହୋଇଯାଉ ଖଣ୍ଡ ଖଣ୍ଡ। ଗୁରୁ ଦିବସକୁ କଳା ଦିବସ ଭାବେ ପାଳନ କରୁଛନ୍ତି ଓଡ଼ିଶା ବେସରକାରୀ ଅଧ୍ୟାପକ କର୍ମଚାରୀ ସଂଘ। ମୁଁ କ୍ୟାମେରା ପର୍ସନକୁ ଅନୁରୋଧ କରିବି ସିଧାସଳଖ ଦୃଶ୍ୟ ଦେଖେଇବେ। ଆପଣ ଦେଖିପାରୁଛନ୍ତି ଓଡ଼ିଶା ରାଜ୍ୟ ବେସରକାରୀ ଅଧ୍ୟାପକ କର୍ମଚାରୀ ସଂଘ ତରଫରୁ କିଭଳି ଭାବେ ପ୍ରତିବାଦ କରାଯାଉଛି। ଗୁରୁ ଦିବସ ଭଳି ଆଜି ଭଳି ପବିତ୍ର ଦିନରେ ସେମାନେ ଏଇ ଯେଉଁ ଗୁରୁ ଦିବସକୁ ସେମାନେ କଳା ଦିବସ ଭାବେ ପାଳନ କରୁଛନ୍ତି। ବିଶେଷ କରି 2008 ମସିହା ପରବର୍ତ୍ତୀ ଅଧ୍ୟାପକ ଏବଂ କର୍ମଚାରୀଙ୍କୁ ଅନୁଦାନ ଦାବିରେ ସେମାନେ ବାରମ୍ବାର ଅଧିକାର ଯାତ୍ରା କରିଥିବାର ଆମେ ପୂର୍ବରୁ ମଧ୍ୟ ଦେଖିଛୁ, କିନ୍ତୁ ସେମାନଙ୍କର ଯେଉଁ ଦାବି ଗୁଡ଼ିକ ପୂରଣ ହୋଇନି ସେଥିପାଇଁ ଆଜି ଆପଣ ଦେଖୁଛନ୍ତି ବହୁ ସଂଖ୍ୟାରେ ସେମାନେ ରାଜରାସ୍ତାକୁ ଓହ୍ଲାଇଛନ୍ତି ଏବଂ ସେମାନେ ଆଜି ଗୁରୁ ଦିବସ ଭଳି ଦିନକୁ ସେମାନେ କଳା ଦିବସ ଭାବେ ପାଳନ କରୁଛନ୍ତି। ଆପଣ ଦେଖିପାରୁଛନ୍ତି ସିଧାସଳଖ ଦୃଶ୍ୟ ଯେଭଳି ଭାବେ ବହୁ ସଂଖ୍ୟାରେ ସେମାନେ ପହଞ୍ଚିକି ସେମାନେ ଦାବି କରୁଛନ୍ତି। ଆମ ସହିତ କି ଜଣ ମଧ୍ୟ ଯୋଡ଼ି ହୋଇଛନ୍ତି, ଆମେ ତାଙ୍କ ସହ ଆଲୋଚନା କରିବା। ମ୍ୟାଡ଼ାମ୍ କ'ଣ କହିବେ, ଗୁରୁ ଦିବସ ଭଳି ଦିନକୁ ଆପଣ ଆଜି କଳା ଦିବସ ଭାବେ କାହିଁ ପାଳନ କରୁଛନ୍ତି? ଯେହେତୁ ଆମେ ହେଉଛି ଆମର ସରକାର ପାଖରେ ବାରମ୍ବାର ଆମେ ଦାବି ଉପସ୍ଥାପନା କଲା ପରେ ମଧ୍ୟ ହଁ ଆମେ ଆଲୋଚନା କରିବୁ, ଆମେ ତୁମମାନଙ୍କ କଥା ବୁଝିବୁ, ସେ ବୁଝିବାଟା ବୁଝିବାରେ ରହିଯାଉଛି। ଆମର ପ୍ରତିଶ୍ରୁତିଟା ପ୍ରତିଶ୍ରୁତିରେ ରହିଯାଉଛି ଯେ ଆମର ପେଟ ଆଉ ପାଟଣାର କଥା ଏଇଠି, ଆମର ଭବିଷ୍ୟତର କଥା, 5000 ପରିବାରର କଥା ଯେତେବେଳେ ସେମାନେ ମାନିବା ପାଇଁ ରାଜି ନୁହନ୍ତି, ଆମକୁ ଆମର ନ୍ୟାର୍ଯ୍ୟ ଅଧିକାର ଦେବାରୁ ବଞ୍ଚିତ କରୁଛନ୍ତି, ତେଣୁ ଆମକୁ ସେ ଗୁରୁ ଦିବସରୁ କ'ଣ ମିଳୁଛି କ'ଣ? ସେ ଗୁରୁ ଭାବରେ ଗୋଟାଏ ଦିନ ଆମେ ପୂଜା ପାଇଯିବୁ, କିନ୍ତୁ ପାଇବୁ ହଉଛି ଆମେ କ'ଣ? ତାର ପ୍ରତିବଦଳରେ କେବଳ ପ୍ରତାରଣା ପାଉଛୁ, କେବଳ ହଉଛି କ'ଣ ସରକାରଙ୍କର ହୀନ ଚକ୍ରାନ୍ତର ଶିକାର କେବଳ ଆମେ ହଉଛୁ। ଖାଲି ଏଇ ଯେତିକି ଆସିଛନ୍ତି ନା ଆପଣଙ୍କ ସଂଘର ସବୁ କର୍ମକର୍ତ୍ତା ଆଜି କଳା ଦିବସ ପାଳିଛନ୍ତି? ନାଇଁ, ଆମ ସଂଘର ସମସ୍ତ କର୍ମକର୍ତ୍ତା ସମସ୍ତେ ଯେହେତୁ ଓମେନ୍ସ କଲେଜରେ ପରୀକ୍ଷା ଚାଲିଛି ଏବେ ରହିଯାଇଛନ୍ତି, ସମସ୍ତେ ସେଠି କଳା ଦିବସ ଭାବରେ ପାଳନ କରିଛନ୍ତି, ପାଳନ କରୁଛନ୍ତି। ଆଉ କ'ଣ କହୁଛନ୍ତି ସରକାର ନିକଟରେ? ଆମେ ଦେଖିଛୁ ବାରମ୍ବାର ଆପଣମାନେ ଅଧିକାର ଯାତ୍ରା କରିଛନ୍ତି ଏବଂ ଦାବି ଉପସ୍ଥାପନ କରିଛନ୍ତି, କିନ୍ତୁ ସରକାର ଆପଣଙ୍କ କଥା ଶୁଣିନାହାନ୍ତି। ସରକାର ଆମ କଥା ଶୁଣିନାହାନ୍ତି ଏଥିପାଇଁ ଯେ ସେ ଦେଖୁଛନ୍ତି ଏ ତ ମାତ୍ର 5000-7000 ଅଛନ୍ତି, ଏମାନଙ୍କୁ ଦେଇଦେଲେ ଯଦି ଆମେ ଗୋଟାଏ ଲେକ୍ଚରର ମାନ୍ୟତା ଦେଇ ଏମାନଙ୍କୁ ଆମେ ଯଦି ଦରମା ଦେବୁ, ବର୍ଷକୁ ଯେତେ ଖର୍ଚ୍ଚ ହେବ ସେମାନଙ୍କୁ ଏମିତି ଆସିବେ ଭଣ୍ଡେଇ ଦେବୁ ଲଲିପପ୍ ଦେଇ ଚାଲିଯିବେ ସେମାନେ, ସେଇ ପଇସାରେ ଆମେ ଇଲେକ୍ସନ୍ ବେଳେ ଯଦି ଖଟେଇବୁ ମଦ ମାଂସ ବାଣ୍ଟିକି ଆମେ ଭୋଟ୍ କିଣିବୁ, ତେଣୁ ସେଇ ମଦ ମାଂସ ପାଇଁ ଆମର ଦରମା କାଟିକି ସେମାନେ ପଇସା ପାଣ୍ଠି ସଞ୍ଚୟ କରୁଛନ୍ତି। ଏବେ ବି ଯଦି ସରକାର ନ ଶୁଣନ୍ତି ଆପଣଙ୍କ ଦାବି କ'ଣ କରିବା? ଆଗାମୀ ଦିନମାନଙ୍କରେ ଆମେ ଆଗାମୀ ଇଲେକ୍ସନ୍ରେ ସେଇଟା ତାର ଜବାବ ଦେବୁ। ଆଗାମୀ ଇଲେକ୍ସନ୍ରେ ଆମେ ଯଦି ଜଣେ ଲୋକ ଆମର ହଜାର ହଜାର ପିଲାଙ୍କର ଜୀବନ ତିଆରି କରିପାରୁଛୁ, ଆମର ତା ଭିତରେ ବି ଆମ ଛୁଆମାନେ ଆମ କଥା ନିଶ୍ଚିତ ମାନିବା ପାଇଁ ବାଧ୍ୟ ହେବେ। ଏବେ ଶୁଣୁଥିଲେ ଯେବେ ପ୍ରତିକ୍ରିୟା ନିହାତି ଏବେ ବାରମ୍ବାର ସେମାନଙ୍କୁ ଅଣଦେଖା କରାଯିବା ତାଙ୍କୁ ବ୍ୟଥିତ କରିଛି ଏବଂ ସେଥିପାଇଁ ସେମାନେ ଆପଣ ଦେଖିପାରୁଛନ୍ତି ଯେଉଁଭଳି ଭାବେ ଏକ ପ୍ରକାର ରାଜରାସ୍ତାକୁ ଓହ୍ଲାଇଛନ୍ତି ଏବଂ ଗୁରୁ ଦିବସ ଭଳି ପବିତ୍ର ଦିବସକୁ ସେମାନେ କଳା ଦିବସ ଭାବେ ପାଳନ କରୁଛନ୍ତି। ଆମ ସହିତ ଆଉ କି ଜଣ ମଧ୍ୟ ଯୋଡ଼ିଛନ୍ତି, ତାଙ୍କ ସହ ଆଲୋଚନା କରିବା। ମ୍ୟାଡ଼ାମ୍ କ'ଣ କହିବେ, ଦୀର୍ଘ ଦିନ ଧରି ଆମେ ଦେଖୁଛୁ ଆପଣ ଅଧିକାର ଯାତ୍ରା କରିଆସୁଛନ୍ତି, କିନ୍ତୁ ସରକାର ଆପଣ କିଛି ବି ସେ ଆମ କଥା ଶୁଣୁନାହାନ୍ତି। ଆମେ ପୁଣି ଏଇଠି ବସୁଛୁ, ପୁଣି କଲେଜକୁ ଯାଉଛୁ, ସେଇ ନୀଳଜ ମୁହଁରେ ପୁଣି ଡ୍ୟୁଟି କରୁଛୁ, ପରୀକ୍ଷା ଡ୍ୟୁଟି କରୁଛୁ, ଇଲେକ୍ସନ୍ ଡ୍ୟୁଟି କରୁଛୁ, କିନ୍ତୁ ଆମ କଥା କିଛି ଶୁଣିବାର ନାହିଁ। ଦିନ ସମୟ ଥିଲା କୁହାଯାଉଥିଲା ଗାନ୍ଧୀ ବୋଲି ଜଣେ ଲୋକଟିଏ ଥିଲେ, ବିଶ୍ୱାସ ହୁଏନି ଆଜି ଏଇ ଦେଶ ସାରା ଭରପୁର ଖାଲି ଚୋର ଡକାୟତ ପାଜି ନିଜ ସ୍ୱାର୍ଥଟିକୁ ହାସଲ ପାଇଁକି ସର୍ଜେ ଆଜି ଲଣ୍ଡ ଭଣ୍ଡ, ଦେଶଟା ପଛକେ ରସା ତଳେ ଯାଇ ହୋଇଯାଉ ଖଣ୍ଡ ଖଣ୍ଡ। କିଏ କିଏ ଦେଖୁଛି କୁହନ୍ତୁ? ଆଜି ଯଦି ଶିକ୍ଷକମାନେ ଶିକ୍ଷକ ଗୋଟେ ଦାନ ପେଟକୁ ପାଇବ ନାହିଁ, ସିଏ ଯାହା ପାଠ ପଢ଼ୁଛି ଯେତେବେଳେ ଯାଉଛି ଘରକୁ ଗଲାବେଳକୁ ତା ପାଖରେ କିଛି ଅର୍ଥ ନାହିଁ। ଆମେ କେବଳ ଏଇଥିପାଇଁ କଳା ଦିବସ ପାଳନ କରୁଛୁ ଯେ ଆମେ ସବୁବେଳେ ଅଶାନ୍ତି, ଆମେ ଭାବିଛୁ ଏଇ ଦିବସଟାରେ ଆମେ କି ଖୁସି କରିବୁ, ଏଇ ଖୁସି ଏଇ ଦିବସରେ ଆମେ ଯାଇ ରାଜରାସ୍ତାରେ ବସିବୁ, ଆମକୁ ଆଉ ପିଲାମାନେ ପୂଜା କରିବାକୁ ଆସିବେ ନାହିଁ କି ଆମକୁ ଆମେ ଆଉ ଆଶୀର୍ବାଦ ଆମଠୁ ନ ନିଅନ୍ତୁ କି ଆମେ କୌଣସି ଆଶୀର୍ବାଦ ଆମକୁ ଦେଲା ପରେ ଆମର କିଛି ଲାଭ ନାହିଁ। ଆମେ ସରକାରଙ୍କ ପାଖରେ ଆସି ଏଇଟା ଦର୍ଶେଇବୁ ଯେ ଆମେ ଆଜି କେଉଁ ଅବସ୍ଥାରେ ଅଛୁ, କେବଳ ଆମେ ଦର୍ଶେଇବାକୁ ଆସିଛୁ ଯେ ଆମେ କେଉଁ ଅବସ୍ଥାରେ ରହିଛୁ, ଆମେ କେଉଁ ଭାବରେ କାଳାତିପାତ କରୁଛୁ, ଆମେ କେବଳ ହା ହର ନ ଚିତ୍କାର କରୁଛୁ। ଏବେ
गुरु दिवस रे गुरु पूजा होबा कथा किंतु जो भली भाबे आपण देखुचंती बेसरकारी अध्यापक माने राजरास्ता रे आसीचंती एवं सेमाने मध्ये कोला दिवस भाबे आकु पालन करचंती आमे सहित आउ किजन मध्ये जोडी जों ताके आलोचना करबा आगे कोन कहिबे गुरु दिवस आज पवित्र दिन किंतु आपण माने आज राजरास्ता रे आकु कोला दिवस भाबे पालन करचंती आज गुरु आज पूजा पाइबार दिन आज किंतु आज गुरु आज एठी कोला दिवस पालन करूची भोक उपास रे 45 डिग्री टेंपरेचर आज गुरु आज खरार सडुची किंतु जो सरकार कहुचे एक नंबर अवार्ड किणी किन बुलुची वर्षक वर्ष अवार्ड पाउची से सरकार को कर्णपात करू ना कथा को देखू आज से सरकार ये गुरु से ही राज्यर गुरु जो राज्यर शिक्षक मैंने आज भोट दे कि आज पांच थर मुख्यमंत्री गादी में बसई से सरकार जो अवार्ड पाउची किंतु आज ये 45 डिग्री टेम्परेचर राजरास्त आज पेट को लात दे सरकार सरकार वैमात्रिक मनोभाव एग्नेस्ट्रे आज ये गुरु आज राजरास्त आज भेटू तार छोट छुआ को धरिकी माँ तार आज कौन छुआ को धरिक आज आम शास्त्र में बहुत दूर दूरांत दीर्घ दिन धरी देखु भाव कथा शुणु ना जदि आगामी दिन में भी आप दाबी गुड़िक पूरण न करती आपक्रम कौन ए आंदोलन को तीव्रतर तीव्रतर रूप धारण कर प्रत्येक सहर गली कंदी बस्ती सब आड़े तीव्रतर धारण कर सीए जो सरकार जो नीति नियम को जो लोक मान पाख नौ सरकार जो कुनीति शिक्षा मार नीति जहाँ सब डिफल्ट काम करुच्छे सरकार सबू विरोध में आम जाकि लोक मेरे सरकार बार्ता पहुँचेबू सरकार भूल करुच्ची ए सरकार को बंगोपसगर से पकई देवाई लोक मेरे नवेदन करूँ जो पाने शिक्षा दौचु जो पे मनीष करुँचुरी पेरेन्ट्स को बाप माँ को आम कहू आम पेट को सरकार नात दौची तुम पिला उपयुक्त न्याय दे पार नहीं तुम पिला उपयुक्त शिक्षा दे पार नहीं से सरकार तार भोट बाक्स सजाड़ व्यस्त होती आम मान पेट कथा बुझुना से सरकार को तुम्हें उपयुक्त न्याय दियो से सरकार को तुम उपयुक्त जवाब दियो आसंता इलेक्शन में उपयुक्त जवाब देवे साधारण जनता जो सरकार कहती मुर्षक वर्ष लाइफ टाइम अवार्ड अचीवमेंट पाँच तार उपयुक्त जवाब दिजो आसंता इलेक्शन में जो भाई भाव आप शुणुंट शिक्षक मान प्रतिक्रिया जो मैंने अध्यापक मान प्रतिक्रिया जहाँकि कहते आगामी निर्वाचन में से जवाब देवे विशेषकर राज्य सरकार को जो रही शिक्षक मारणा नीति से विरोध करेंगे बहु संख्यार लोक मैंने बर्तमान आसिकी जो अध्यापक कर्मचारी संघ रही बेसरकारी संघ रही आस बर्तमान राजरास्त ओल्लैंट गुरु दिवस को से कला दिवस भाव पालन करम सहित आउ कि जन जोड़ आम आलोचना करवा आज्ञा कौन कहे बारंबार अधिकार यात्रा आम देखी आज पुणी गुरु दिवस भली पवित्र दिन में आपण मैंने कला दिवस धैर्यर गोटे सीमा थाए 143 दिन राजरास्तार बसि सारापर धैर्यर सीमा बंध भांगी आउ संघ चरम निष्पत्ति नहीं गुरु दिवस को कला दिवस रूपे पालन करने कला दिवस रूपे पालन कर आम असंतोष आम जाहिर करुच्छ किंतु जदि पुनर्बार सरकार आम दाबी न शुणती तेज आगामी दिन में यह आंदोलन पुनर्बार गाँ स्तर को जीव ग्राम पंचायत स्तर को जीव ब्लॉक स्तर को जीव एवं जो सरकार आमर दाबी न शुणुंट से सरकार जदि आमर दाबी न शुणती तेबे तांकु शासन गादी हटेबाई संपूर्ण प्रयास ओडिशा राज्य बेसरकारी अध्यापक कर्मचारी संघ कर बारंबार दाबी कर किंतु आपणकर दाबी के शुणुना दाबी तो आमर पूरण जमा करूना से लगी तो आज आम रास्ता को ओ राजरास्ता को आज गुरु दिवस को कला दिवस रूपे पालन करुच्छू लगी आम एकुटिया निज स्वार्थपाई नो ओडिशा रो कम से कम 5000 परिवार रो तेल लुण कथा को लेकर पेट पाटणापी आम आज राजरास्ता को ओल्लु तेणु यह आम सरकार आगे नवेदन करूँ जे आम दाबी मानि नियंतु कहे पखापाखि 143 दिन धरी से राजरास्त सहित पूर्व आम देखी से बारंबार अधिकार यात्रा करें दाबी उपस्थापन करें महल जागुड़ी जो दाबी रही सेगुड़िक पूरणपाई से अनुरोध करते दुख और परितापर विषय बर्तमान सुधा तर कौन भी दाबी पूरण कराए जहाँफल आज आप देखु गुरु दिवस भाई पवित्र दिन में जो अध्यापक पूजा पाइबा कथा से आसिकी कला दिवस भाव पालन करी आगामी दिन में सरकार से दाबी न शुणती जो आंदोलन टी आप देखुं से तृणमूल स्तर को देवे तृणमूल स्तर को ने आगामी दिन में सरकार को जवाब देवे भुवनेश्वर कैमरा पर्सन देवेंद्र सुशांत साहू को रिपोर्ट अर्गस न्यूज।